အားလုံးပဲမင်္ဂလာညချမ်းလေးပါခင်ဗျာဒီကနေ့ညမှာတော့စာရေးဆရာမရည်ရွယ်ထေးရေးသားထားတဲ့ဓာတ်တော်ကုန်းမထူကြသောဖြစ်ရက်စမ်းများအကြောင်းကိုရွေးချယ်တင်ဆက်ပေးလိုက်ပါရခင်ဗျာအားလုံးပဲနားဆင်ခံစားကြည့်ကြပါအောင်ခင်ဗျာလောကကြီးတွင်အဖြစ်အပျက်မျိုးစုံတို့ဖြစ်ကျင်လည်ကဖြစ်ပျက်နေသောသဘောရှိပါတယ်ထို့သောသောဖြစ်ပျက်မျိုးစုံကိုကုံစင်အောင်သိရန်မှာမြတ်စွာဘုရားသခင်သာရှိပါတယ်အတတ်ပညာမျိုးမျိုးကဘာကြီးရဲ့လွတ်ဝတ်သောဖြစ်ရက်အထွေထွေနှင့်ဆက်ကြော်လာကြီးရဲ့ပြောင်းလဲခြင်းဖြစ်ခြင်းပြက်ခြင်းတို့သည်အချိန်နှင့်အမျှဖြစ်ပျက်နေခဲ့ပါတယ်ထို့သောသောသဘာဝကိုလေ့လာတော့လဲပြီးပြည့်စုံရန်ခက်လှပါတယ်လူရဲ့သဘာဝအတိုင်းမွေးဖွားလာခြင်းဖြစ်အစတည်၍တည်ခြင်းဖြစ်အဆုံးသတ်ကြပါတယ်မြတ်စွာဘုရားနှင့်ယဟန္တာတို့တည်ဆုံးခြင်းကိုပရိနိဗ္ဗာန်စံသည်ဟုခေါ်ပါတယ်မြတ်စွာဘုရားနှင့်ယဟန္တာများရဲ့ပြိဋ္ဌိနိဗ္ဗာန်ဝင်ခြင်းကိုလေ့လာတဲ့အခါထူးခြားစွာဓာတ်တော်များကျွင်းကြံခဲ့ကြောင်းသိရှိရပါတယ်။မြတ်စွာဘုရားရှင်ကျွင်းကြံခဲ့တဲ့ဓာတ်တော်များကိုဇေဒီများတွင်ဌာပနာထားပြီးကိုးကွယ်ခဲ့ကြပါတယ်။ထို့အတူယဟန္တာအရှင်မြတ်များပြိဋ္ဌိနိဗ္ဗာန်ဝင်တဲ့အခါအဋိဋ္ဌံတော်မူခဲ့လျင်ဓာတ်တော်များကြာ၍အဋိဋ္ဌံမရှိခဲ့လျင်ပဂတိအယူသာကြတတ်ပါတယ်။တုတ်တန်နိဗ္ဗတ်အထကထာအာမခန္ဓာတုတ်အဖွင့်303တွင်အကျင့်ပုဂ္ဂိုလ်တွေဟာကိလေသာအလွန်ထူပြောတယ်ဆိုရင်ထူပုဂ္ဂိုလ်တွေဟာအလွန်အနှံ့ဆိုးသည်ကိလေသာကင်းတဲ့ယဟန္တာများကြတော့ပရိနိဗ္ဗာန်ဝင်ဆံပြီးတဲ့ခန္ဓာကိုယ်တော်လဲမကောင်းသောအပုပ်နှံ့မထွက်ချေသို့သောခန္ဓာကိုယ်မနှံတိုင်းလဲယဟန္တာလို့မဆုံးဖြတ်နိုင်ချေအဘယ်ကြောင့်ဆိုတော့သူပုဂ္ဂိုလ်များရှေးကဆုတောင်းကောင်းလျင်တော်၎င်းသီလတမာရီနှင့်ပြည့်စုံသောသူများသည်၎င်းအပုပ်နှံ့မထွက်ဘဲအမွှေးနှံ့ထွက်တတ်တယ်။ယဟန္တာဟူ၍ဆုံးဖြတ်နိုင်သည်မှာခန္ဓာကိုယ်ကိုမိတကြိုပြီးနောက်ကြံရစ်တဲ့အယိုးစုကိုကြည့်ခြင်းဖြစ်သာဆုံးဖြတ်နိုင်ပါれ။အရှင်ဘာကုလယဟန္တာဓာတ်တော်များအကြောင်းတွင်ယဟန္တာအရှင်သူမြတ်အရှင်ဘာကုလသည်ပြိဋ္ဌိနိဗ္ဗာန်ဆံဝင်သောအခါခန္ဓာကိုယ်မှတိဇောထက်လောင်ကျွမ်းတဲ့မူလီပန်းကုံအစင်းရှိတဲ့ဓာတ်တော်များကျွင့်ကြံလေညီတော်အာနန္ဒာသည်ပြိဋ္ဌိနိဗ္ဗာန်ဆံဝင်တော်မူကားဤတွင်ရောဟိနိမြေရဲ့အထက်ကောင်းကင်ထက်ဝယ်ဖွဲ့ခွေထိုင်းနေတော်မူပြီးအဋိဋ္ဌံပြုပါれပြိဋ္ဌိနိဗ္ဗာန်ဆံဝင်တော်မူလျင်၎င်းဝယ်ကိုနှချမ်းခွဲ၍မြေရဲ့ဟိုဘက်ကံဒီဘက်ကံ၌ကြပါစေဟုအဋိဋ္ဌံပြုခဲ့ပါれထိုအဋိဋ္ဌံအတိုင်းမြေရဲ့ဟိုဘက်ကံဒီဘက်ကံတွင်ဓာတ်တော်များအညီအမျှကြခဲ့ကြောင်းဖတ်ရှုရပါတယ်တို့သောအထူးကြတဲ့ဓာတ်တော်များအကြောင်းကိုလေ့လာနေခိုက်တွင်မြမပီတဏီယာ၌ယဟန္တာဓာတ်တော်များကင်းဝတ်ရာဓာတ်တော်ဂုံးတို့လူကြသောအစီအစဉ်ဖြင့်ရောက်ရှိသွားကဓာတ်တော်များရရှိခဲ့ပုံကြားသိခဲ့ရပါတယ်ဓာတ်တော်ဂုံးမှအထူးကြတဲ့ဖြစ်ရဲ့ဆမ်းများနဲ့အတူထိုဓာတ်တော်ဂုံးတို့ရောက်ရှိသွားတဲ့ဆရာတော်ကြီးတစ်ပါးနှင့်စာရေးသူတို့မမျှော်လင့်သောတနေ့တွင်တွေ့ဆုံခဲ့ရပါတယ်စာရေးသူသည်အကြောင်းကိစ္စတစ်ခုဖြင့်ဘကိုးမျိုးတို့ရောက်ခိုက်ပြုပွဲကိစ္စများအပြီးတွင်ဖျားဖူးရာမှဆူတောင်းပြည့်ဇေဒီတော်တို့ရောက်ရှိခဲ့ပါれဇေဒီတော်တို့ရောက်ခိုက်လက်ပတ်ဖူးမျောကြီးညိုခဲ့ပါれဇေဒီတော်မှာရှေးဟောင်းဇေဒီတော်မဟုတ်ပဲမကြသေးခင်ကမှတည်တော်မူတဲ့ဇေဒီတော်တစုဖြစ်ပါれဇေဒီတော်အချိုးအစားမှာမြေဆိုင်ဇေဒီတော်ဖြစ်ပြီးအတောင်20ကျော်မြတ်ရှိမယ်လို့ခန့်မှန်းရပါれဇေဒီတော်ကိုအလွန်လက်ရမြောက်စွာတည်ထားတဲ့အတွက်အလွန်တပ်ပယ်လှပါれဇေဒီတော်ရဲ့ရင်မြင်တော်သည်တန့်ရှင်းနေပြီးညနေခင်းရဲ့လေးပြေအနှော့ဝဲဆဲလဲကလေးများရဲ့တချွင်ချွင်မြည်တဲ့ရက်ခက်တန်ကလေးများသည်ဖျားဘူးလာသူများအတွက်ตาယာနာပြောပွဲအတန်ကလေးများဖြစ်ပါれဇေဒီတော်ကြီးအားជីနူးစွာလှက်ပတ်ဖူဇော်ရင်းရင်မြင်တော်တနေရာတွင်တပြက်စီလဲနေတဲ့အဖတအူးကိုတွေ့ရပါれထိုအဖသည်ဖျားတရားကိုယုံကြည်ကိုးကွယ်သူတအူးဖြစ်ပြီးဖျားဘရဝံအတွင်းတန့်ရှင်းစီရန်ကုသိုလ်ယူ၍တပြက်စီလဲပေးနေသူတို့ဖြစ်ပါれ။ဇာယိသူလည်းဇေဒီတော်ရဲ့ရင်မြင်ပေါ်တွင်တပြက်လဲရင်ကုသိုလ်ယူခဲ့ပါれ။ဒီတွင်ဆုတောင်းပြည့်ဖျားရဲ့ထူးခြားတဲ့တမိုင်းရှိကြောင်း၎င်းသိတဲ့အချက်များမှာအကုန်အစင်မပြည့်စုံကြောင်းနှင့်ဆရာတော်ကြီးအားသိလိုတဲ့အချက်များကိုမေးမြန်းလျှောက်ထားနိုင်ကြောင်းပြောပြပါれ။၎င်းပြောပြတဲ့တမိုင်းကြောင်းသည်မပြည့်စုံလင့်ကစားထူးခြားသောဖြစ်ရက်စံကျင်များပါဝင်နေသည့်ဖြစ်ဤဇေဒီတော်ရဲ့တမန်ကြောင့်အပြည့်စုံကိုများစွာသိလိုသည်တွင်
谁要说你啊出家到这道公马撇业三界头骨家地开下吧的。谁要说你嘛出那家个一面的苦没吧的。一面台湾乔毛比比正在的啊大屁股啊但那三阿看西梅路天涯的没没有离的屋内啊但离在就啊有诶啊大牛牛啊没有的没的屋好那屋路的。西亚罗西亚都要是拉开家吧嘞。西亚罗皮亚，这边罗马罗哈，这道工啊吧皮亚，哎，巴基斯坦的拉拉罗，妈妈皮亚，马家给妈，这边罗路这道工嘛，原来这道苗古本少罗木吧，阿爹爹妹皮亚苗奈，差不那罗木吧皮亚，哎，这道工啊罗好吧皮。这道理古来有半把数了嘞，就来看嘞。大伯们，这道工啊，不那么嘞。哎呀个，这道理嘞，不如拉比罗，不如有俺们嘞。妈妈皮啊，没地脸看鱼，地脸乱玩的皮啊。这道工说了，年前没有也老妈喜欢嘞。新皮啊，年前没有的小王拉给吧，这边老妈别怕没皮啊。哎嘛，太重。下罗基地，这卡阿妈没要铺的民间庙都要许多阿位，土马的身，几元庙都多的人物善于多给阿爸的，到庙古拉高，几元庙古拉高，阿弟弟撇单给阿爸的，如来干系的两里一站撇单给阿爸的，那个人又不是扎兰马奎马出的两里一站三小块呀，阿到为了你阿人有几地阿古都是阿爸的。要退转，加班面呢？正在拉嘞，一个人的干过来对面下班嘞。头一个人转，一看你嘞，越都越大面过对下班嘞。下路啊，头没有那么那乌路嘛，一轮几轮一面到一个各路呀，现在转一轮一面月，毛比多给吧嘞。给，这道工我多加没。阿等变差价吧。阿等那生俺的一位是西亚罗阿本来的都马标价呀，阿龙到路阿面的，他要来面古米冲二位，他要来他要来的抢我赶上啊，西亚罗阿是从来他个阿没有得米那乌钱洋币，他到工都多给价吧嘞，多钱元伢钱皮币，皮包房间的苦劳冇没你吧嘞，这个阿的看妈妈说呗，这是多伢元。培养那米面片，是咱拉的卤藕鸡嘛？公个里婆都得越越得拉巴的，土公里都要得一卡卤面不来歪硬。培养那面骨米片包转冲来巴的，没加根一千元。培养那面家人洗的米鸡嘛，一向有种刀把刷包出拉皮闹，泥牛羊得多肉面，啊皮羊得多肉面，木里板我新洗的得多面骨。不对呀吧嘞，都得到面糊，牛蛋的乌马被菩萨包圆，高油特别，被菩萨那的话得到面糊被爱来吧嘞，下罗吉马嘞王大来的皮钱嘛，后面变那样被第一面飘回开呀吧嘞，下罗吉的姨妈妈突然说十月没开吧嘞，下罗皮啊，这边罗马罗西古，阿面中要转开吧皮啊。哎，拉拉嘎罗好吧比，这个嘛是没是，比如送给啥，不如弄弄，爸妈妈不管那边，谁要罗达交给吧，阿龙先比亚西吧没，哎，大皮拉开没，先皮啊，这多米亚比的卡，阿路线啊，都阿路路拉巴来没，哎，高米高米。哎妈妈，努力卡，西亚罗吉玛，哎妈讲我的谁谁身上你没吧嘞？伊哎妈没有嘛，大妈哎妈没有嘛好。这多年呢，不得于没得哎妈撇的撇，这多工地嘞，阿妈那个边西梅路对称啊，这多工序，这多年啊，下出现阿弟的撇开吧嘞。头叫，这边罗这屋内阿都年前都几嘎个里撇可以出开吧嘞？西亚罗阿点上来嘞嘎个里的。年前没有都敲门说要洗开吧嘞，他妈的生可以说呀，这道工都多言难过没面呀，你都妈没地里的屁，年前没有准
将来来撇个，这伢爱开哑巴嘞。明天早上是要罗金嘛，阿姐伢个，这个是啊，月面是都端的蓝湖五地月，毛看开巴嘞。土月面、稻面、雷公面个，地里的湖天伢巴嘞。那个阿妈太人对伢嘞，修根面阿单面撇巴嘞。土嘛三月端呀，强有个的土对伢巴嘞。土强嘛，土来看那细的也细微。干部土墙个里啊，偏于毛样吧嘞。土墙我对了下，哎妈他妈墙我得力也没嘞。然后两个人又面过来对下呗。那刚也背着拍的车转，大人嘛拐几的苦苦对下吧嘞。土两代毛年多呀，年里上年，越对越多，要细看吧嘞。土越也密嘛，这嘛越偏僻咯。这道工叫没面呀，一月内没你们为人系列公面个里的。这道工皮匠表皮的皮，是要罗金的加出来吧？特别皮多面，阿爷王大皮开家吧嘞。是要罗金的三朵娃娃皮多开的，这道工的阿妈的改变皮匠第二的皮，我阿妈的大皮皮，要咱面个来是要罗金啊，可以五九皮开吧嘞。是要罗这道工匠皮开都第二五没多木个皮啊，哎妈天妈！这个嘛，那屋个，这道工个，这道面并不小的，就个嘞，拉个煤炉，隔离不来的，他叫拉下啦。第二月东北东坡龙老围的，张工个里哈，这道工嘛被骗，特别落入雨花大里哈，这道工啊，这道里江湖对面标价宝物，把叫嘞说咯，阿婆嘛骗来呢，这道里个天天查来的破的。大妹妹们那片都是恁那边的嘛，这道里个不做的，这道不做不洗吧的。下罗子嘞，中间的这这道不做不个抓呗，这道面个不做吧。原来下罗子也挨么在山那边啊，这道就个不做不回来吧没。头脑要咱们各路的一个到来点卡，阿龙们一面个阿毛皮开吧的。都原来是要让自己真正的也拿去带去建设开下话嘞。我那林建元因为这场上厂里的业务名呢，红尘业名片各路家话嘞。都路后台端，一旦那些俺呢又看戏，瞄得没得屋呢，一旦李姐叫看瞄得没得屋，帮那屋对下话嘞。是要让自己因为他妈这多名本人晓得瞄得没名呢，乱赌话嘞。都到了是要让自己嘛。马杜嘎妈妈骗你的骗，底下做么记着呗？人哪来了木巴嘞？都是，阿达李姐叫阿达妞妞的干妈子嘛，西阿罗子啊笑他吧嘞。西阿罗呀，伊妈哎呀，地巴古抓拉比，这多面变上马路，底下来着。西阿罗子也生那年你，这多面变样变把没？西阿罗子地娃那时阵，松光着，来着马路。大米当一碗的皮啊！哎哎，现在嘛，哎妈呢，明早就你来做，一片叶三节半谷，心情美吧嘞！现在啊，那种情况，送开外面呢，都越多越大面，各家吧嘞。送啥呗？现在嘛，为不得那个么长视频啊，阿龙哥，你咋不打开吧嘞？人的人间小情缘。มันแล้วมันกันไงจาบันจาบวยมีอันเนี่ยปนายาลาเรยีกันจีกูนั่นดูยาบาร์เลยไอ้แม่เทม่าไทม์เองยอดูยอดามีอันดีเนี่ยในสี่จ้าจีนเนี่ยเอาเพื่อสกัดเบลกาอีขันนี่เอาเลยดูมีอยาบาร์เลยเสียรู้จีมาอีมีเงินกูเขาจะเนี่ยเนี่ยตีมาจูเกบาร์เลยอีดูเหี้ยเนี่ยเช่นยอดเด็กฮะแต่ตัวผู้ชายตัวใหญ่เต็มจูลูนี่จ้าบาร์เลยยอดูยอดามีอันดีพี่เอาไหนมีกูมีทุนยี่ก้าแต่ยาวเลยพี่เอาไหนจะช่างกันสองยี่เสียรอยี่อาชีพตรงไหนท่าก้ามีด้านหน้าอู่เชียงยันบีโร่ดัดดอตุตัวเกี่ยวบาร์เลยทูลูจูลูเวจีดีสกัดข้อมามาสูบเว่ตีสี่ตัวหน้าด้วยตีสี่สวาสีแดงยี่กงลีบอดูตียี่ยี่ตีลาดีมาเลยมิมิเย่ไอ้แม่แดงพี่นี่เด็กพี่ยูชินพี่อะไรล่ะมีอย่างไม่บาร์เลยตอนนั้นพี่เอาในมีกูจัดดอกงูสีมีจีบอร์เรนสายยุ่ยมีปูโซเกจ้าบาร์เลยแล้วก็นั่นมีด้านในยามามีจีกูสายยุ่ยจูพอยามีสวีโดจัดดอกมีจูพวีโดจัดดอกมีเนี่ย
美国洋这种面骨也许开发了。也是为这种面啊就算到北山的头卡虽然不要紧啊不来吧嘞。不过这个大人一开头的片牛马这个不马马就不得片按我玩大家这种面骨能进入着不错开发嘞。这种面也许为脑的女人虽然一马头要马变抓开发嘞。越多越大面骨嘞虽然也这种被这么可以人吗按闹些跟说一片不够没有多便要开价吧嘞。阿龙突然说一马一样多要开的可以吗奥面全面说一片阿铺门片来到沿海那些这种面骨压细的片潘宝江片这个和压线也细着来他细开吧嘞。下落地的一段明明一马马阿松特别乎听给到嘞。真的就看阿家人西亚罗吉西度德卡阿米欧达那乌马要是拉开吧嘞那刚路他妈突然到这个阿米亚古加了一下吧嘞先别啊这边有阿米特库没吧嘞阿米特妈阿德卡吉吉碰到吉的话抓了比拍亚特数这部表吧嘞偷渡妈偷渡阿萨奇卡表表吧嘞先别啊拍亚特人拍尼亚妈这样没来拍啊พยาเดียนผมมาตุยอะไรโตอยู่ๆนี่ยาเวอะไรมาชีเดสยาโรจิท่านขึ้นบันมีเตบะทุกทุกเพื่อเอ็มเทมานี่ยากูชาพูดกันยาต้นเนจโจโจไตจากเกลีบีทุนี่ยากลีกูตุยยันยัดดีตามยาสวากูตัวยาวชาพูดกันจะบาร์เลยทุกทุกชาพูดนี่เองพยาเดียนวิมยาเลยปีจงสวายาสีลากเกบาร์เลยทุกวิจิมยาปีจงลาเลยตัวพยาเดียนอาทิตย์ดับเปลี่ยนไปก็เยอะก็เลยอยู่พยาเดียนนี่อยากกูชาพูดกันสิทุนี้อาตุยาวสีลาบาร์เลยทุนี้อยากเลยมาไอ้แม่เทมันนี่อันเนี่ยแต่ผมจะเนี่ยดูเรื่องตัวเสียรอยจีทันขึ้นบังเกิดจริงพี่บาร์เลยดูเพื่อนรู้เลยไอ้แม่เทมันนี่อยากกูชาเลยยาระแต่เนี่ยจู่ๆจากกันไปพี่อาทีเช่นเดียวมันวิจิกรีเลยยาลาโรพยาเดบุตอกลิสัยเบียนบีนียาชาเกยาอากุนียาลิวตุยาราบาเบเซียโรจีพยาเดบุขึ้นปิโรมูบาเอ้ตาดันนามีบอมาพยาเดราก้าวเนอลุเบขึ้นปิยามาบอเช่นพยาเดเรคาทับนาบลูเทียมเลยพยาทับนากามิวมิวชีบาเรพยาสินรอรุดัดรอรุสาชิตพีกูใจด่าทับนาบ่เอ็ดคู่รอสิเดจงมาเด็ดดอกงายาทาเร่เด็ดดอกรีสิเดไอเด็ดดอกรีฮาเล่เองไม่ยาตัวเกล้าแต่เกเบเด็ดดอกงูด้วยบีเด็ดดอกรียาเกเดไอดีเด็ดดอกรีฮาจงมากงเดรันยีเดรันสุรามิวลูเวเข้าเข้มยาจวานเนี่ยตัวเกียร่าทับเมเองไม่เทมาสี่ดีอัตเตมาทับนารอมูบาลูสุเรนาวอลูเชียฮะตัวดูอลูลูลาเล่เมลูเล่ป่าเร่ทีโดแต่การุเนอังไกเดจูยูลาเกเรดัดดอมยาหูอริซีรีโดมาทับนามเอเจสุจิลาบาร์เรพยาแต่เบรอรูมาเล่ดินยาหูชาไลดาแต่เนจ่อเชิงจ้าตัวบาร์เรพยาห้องมาบาลีจูเล่เอเมอตันสักเฮดาแต่เนจ่อจ้าเกบาร์บีอีโดพี่ทุกสัปดาห์เมื่อเดอเอ็มเชนน่ะอุรุมาบวบบวบเย่เด็กกันจูจอมยาปาลาเกลีตลาดมาตีเอาใต้เส้นลงน่ะบาร์เร่อีซีรีโรจิรุเอ็ตัดดอกกุมายาชิกเร่ตัดดอกมีนเน่ซินิโรมยากูทับนาบีอักเคเคมิวมิวจามาปีซีดีอัตีตีโรมุกเก่บาร์เร่อีโดพี่สุดท้ายพี่ซีรีโรจิโก้ตัดเปล่าล่าสวาตีโรมุบีช่วยตีโรมยาเต็นลุนังเก่บาร์เร่สุดท้ายสิ่งที่เราทำให้เจ้างูตีอะไรค่ะทุกสัปดาห์พี่ยามยานเนี่ยแต่สั่งส่งสิ่งกันจ้าเลยเอ็มเชนน่ะอุรุเย่ก้ามุกุลก้าวทุกจ้าสั่งจีลาเร่ตัดดอกกุมายานน่ะตัดดอกมีเจ้างูลก้าวอันโอ้สัวจ้าตีเขียบอะไรทุกสิ่งที่เราทำให้เจ้างูไม่ตีอะไรกันเองแต่เป็นลาเร่สิ่งที่เราจีพี่ต่อพี่มีสัวจีนูสัวผู้มีเขียบอะไรยาส่วนนี้สาดเล่าเอาไม่จู้จ้าตัวเลยตัวกองทัพยิบสวาตาดนารอจีรุ่ง
수당비제리러지후뽑아올라다피사예두레이사수구조사위예다케바레수당비제리러지의탐앙장구띠야다피포모위진유좌푸묘케야바레사예두의사수구팟슈진피다라지린파라미신냐아니피포모진유다라다야보아냐가ဒီရောများကိုပူဇော်နိုင်ကြပါစေဟူသောစေတနာမွန်ဖြင့်ဤတတ်တော်ကုန်းမှထူးခြားသောဖြစ်ရစမ်းများအကြောင်းကိုရေးသားဖော်ပြလိုက်ရပါသည်